ተለ ዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና፣ ምን እሊ እንዴ አትሌና እግል ዮም ለአዳለ አክባር እግል ንቀድም እግልኩም ቱ። ከእሰልፍ አርእስ አክባር። ርኢስ እስያስ አፈወርቂ ወፍድ መነዘመት መጅልስ ቅራን እንዴ ትከበተ ምስለ ሀድጋ። ዲብ ሳዋ መድረሰት ዋርሳይ ይከአሎ ናይ አካዳሚ ወራታት አንበተት። ዲብ አቅሊም ምግብ ጌማም ወራታት ተዕሊም ሰርገላ። ቻይና ወካናዳ ዲብ መትባዳል ተጃረት ሕድ ክምሰል ለሐምያ ተሐበረያ። ሜክሲኮ አሜሪካ ዲብ ቀድያት ዐዳ እዳያት አትባይ ክምሰል ህሌት ሐሜት። ዲብ ምሒጥ ሰላም መሻክል መትባዳል ሓለት ጀው ለአሰበበዩ መትመላእ ክምሰል ጀራ ተሐበራ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። ርኢስ እስያስ አፈወርቂ እብ መስኡል ተንፊዚ መፈወድየት እቅትሳድ መነዘመት መጅልስ ቅራን እግል አፍሪቅያ ለአትመርሐ ወፍድ ከበታ። ተፋሲል ናይ እሊ ከበር መሐመድ እድሪስ መሐመድ እግል ልቀድሙ እግልናቱ። ረኢስ እስያስ አፈወርቂ ዮም 27 አጎስት ምን ገጽ ፈጅር እብ መስኡል ተንፊዚ መፈወድየት እቅትሳድ መነዘመት መጅልስ ቅራን እግል አፍሪቃ ሚስተር ክሌቨር ጋቴቴ ለመርሐዩ ወፍድ ዲብ ዐዲ ሀሎ እንዴ ትከበታ ሀድጋ ምስሎ። ዲበ ልቃእ ረኢስ እስያስ ዲብ ኤረትርያ ገብእ ለሀላ በራምጅ ዐማር፣ አግዳ ዲብ ሰፋየት እዳረት ምድር ወማይ ለአተንከባ ክምሰልቱ ሐቆለ ሸርሐ፣ ኤረትርያ እብ ናይ ከርስ መቅደረታ ዲብ መጃላት ሐርስ፣ ብንየት ተሕትየት፣ ጣቀት ወብዕድ ሰርግሉ ለህሌት በራምጅ እብ ፋዬሕ አብርሃ። ቃረት አፍሪቃ እብ ሰበብ ድብር፣ ፈሳድ ወስዱ ለሐልፋ መትአታይ ዲብ ቀደይ ከርስ ትትቃወም ዲበ ህሌት እቱ ወክድ፣ እብ መንጠቀት መንጠቀቱ ለልትነዘም፣ እግል ናይ ሕበር መሳልሕ ለለአትናይት መትነዛም፣ አስክላ ጻብጥ ለሀላ መሐለኪት ልትባተክ ምኑ፣ ተርጀመት ክምሰል ኢተሀሌ እሉ እንዴ አሸራ፣ አሰልፍ እግል ፍገሪት ሰኔት ለቡ መሳልሕ ሕበር ለልትወጤ ተየልል እግል ልጥፋሕ ክምሰል ወጅብ ርኢስ እስያስ አፍሀማ። ኤሪትርያ ወለህሌት ምስሉ ገወውር እብ ሕበር እግል ልጠወር ሐቆመ ገብአ፣ እብ ሸራከት ሕበር ሽቅየት አህምየት ዛይደት ክምሰል ቡ እንዴ ሐበረ ህዬ፣ እሊ ዲብ ፍዕል እግል ልውዓል፣ ሕኩመት ኤሪትርያ ምስል መፈወድየት እቅትሳድ መነዘመት መጅልስ ቅራን እግል አፍሪቃ እግል ትሽቄ ዱሊት ክምሰል ህሌት አከዳ። ዲበ ልቃእ፣ እብ ጀሀት ኤሪትርያ ወዚር ኻርጀት አሰይድ ዑስማን ሳልሕ ወእብ ጀሀት መነዘመት መጅልስ ቅራን ህዬ መመቅረሓይት መካትብ ናይለ መነዘመት ዲብ ኤሪትርያ ሚስ ናህላ ቫልጂ ሓድራም ዐለው። ዲብ ኤሪትርያ ናይ ሰለስ ምዕል ዝያረት ሽቁል ወደ ለሀላ፣ እብ መስኡል ተንፊዚ መፈወድየት እቅትሳድ መነዘመት መጅልስ ቅራን እግል አፍሪቃ ሚስተር ክሌቨር ጋቴቴ ለትመርሐ ወፍድ፣ ምስል ለትፈናተው ሰብ ሰልጠት ሕኩመት ኤሪትርያ ዲብ ናይ ሽራከት በራምጅ ዐማር ለረከዘ ልቃኣት እግል ሊዴ ቱ። ካልኣይት ደረጀት ድራሰቶም እግል ለአትምሞ ዲብ 37ይት ደውረት ክድመት ወጠን ዋጅቦም እግል ለአትምሞ ቀደም ሰለስ ሳምን ምን ክለ ወጠን ሳዋ ለትከረው ደረሰ 11 ፈስል፣ ዲብ ዮም 26 ኦገስት ተዕሊም አካዳሚ ንዙም ናይ ሰነት ድራሰት 2024 2025 አንበተው። ዲበ ገብአት ዓደት መክሰቲ፣ ሙዲር መድረሰት ካልኣይት ደረጀት ዋርሳይ ይከአሎ መምህር ርእሶም ገብረሂወት፣ ቀዋኒን ወማምሬሕ መድረሰት ሐቆለ ሸርሐ፣ ደረሳ እብ ክሉ ብቅዓም ወዕዉታም እግል ልግብኦ፣ ሙደርሲን ወቤርሐት እግል ልክደሞ፣ ደረሰ ህዬ ለበክት ዲብ መንፈዐቶም እግል ለአውዑሉ እግል ልጅሀዶ አትፋቀዳ። ናይ ዮም ዓመት ብዝሒ ደረሰ ምነ ሐልፈት ሰነት እብ 10.6 ምእታይት ክምሰል ለዐበ ለሐበረ መምህር ርእሶም፣ መጥመጦር ተዕሊም አካዳሚ ለገይስ ናይ ርያደት ወዓዳት ወራታት እተ ክምሰልሁመ ጅግረ አምር ዓም ወብዕድ በርናምጃት ክምሰል ልሰርገል አብርሃ። ደረሰ ኩሉ በቃዐት እግል ልሰርጉሉ ክምሰል ደምን ህዬ ሸርሐ። ደረሰ ዲበ ሀበው ረአይ ምን ወክድ ዲብ ወክድ ለልትሀየቦም መሓደራት ወምክር ዲበ ወጅሆቶም ዶር ክምሰል ቡ እንዴ ሐበረው፣ ዲብ ዐመልየት ደሪስ ወአድረሶት እግል ልሳድፍ ለቀድር መጋድዐት ምን አዘ እንዴ ትሌላ እግል ልሸነክ ወሐብሬ ሓድረት እግል ልርከቦ ጅህድ እግል ልግበእ አትፋቀደው። ቃእድ መርከዝ ተድሪብ ክድመት ወጠን ኮሎኔል ደበሳይ ግደ ዲበ ቀደመያ ከሊመት ካቲማ፣ ለመርከዝ ምራድ ደረሳ እግል ለአትምም ዱሉይ ክምሰልቱ እንዴ አከደ፣ ደረሳ ዲብ ሀደፎም እግል ልትዐወቶ፣ ዲብ ድራሰቶም እብ ሕስር እግል ልሽቀው ወሕድ እግል ልስደው አትፋቀዳ። ፈሬዕ ውዛረት ተዕሊም አቅሊም ምግብ ሄራር ሽቁል ሰነት ድራሰት 2023 ወ2024 ለቀይም ህድግ ዮም 27 ኦገስት ዲብ ቃዐት መድረሰት ሕጁባም አብርሃ ባህታ ወዳ። መስኡል ፈሬዕ ተዕሊም መምህር በላይ ሀብተጋብር እተ አስመዐ ከሊመት፣ ለሀደፍ ለዐለ ድዕፍ ወመካስብ እንደ ቀየምከ ተዕሊም እብ ኑዕየት ወፍገሪት ወቀሎት ክምሰልቱ ሸርሐ። መምህር በላይ እንደ አትላ፣ ዲብ መአንብታይት ምነ ሰጀለው 73375 ደረሳይ ቅያስ አትካራም ባሕ ንቅጣት 9 ምእታይት ቅያስ ሐሊፍዬ 95 ምእታይት ክም ዐላ፣ እሊ ምስል ለሐልፈት ሰነት ዲብ ልትርኤ ቅያስ ተሪፍ እብ 4.1 ምእታይት ናቅስ እት ሀላ፣ ቅያስ ሐሊፍዬ እብ 4.3 ምእታይት ክምሰል ዐበ ሐበራ። እምበል እሊ ዲብ ምግባይት ደረጀት ምነ ሰጀለው 4617 ደረሳይ 87.8 ምእታይት ክምሰል ሐልፈው፣ ዲብ ካልኣይት ደረጀት ምነ ሰጀለው 31937 ደረሳይ ህዬ ቅያስ ሐሊፍ 87.5 ምእታይት ክም ዐላ ሸርሐ። እተ መናሰበት መስኡሊን ውሕዳት ምዴርያት ዲብ ናይ እዳረት ወምህነት በርናምጃት ወራታት ዓዳት ወርያደት እተ ክምሰልሁመ እብ ቪድዮ ለአተለ አግቡይ አድረሶት ለአከስስ ተቃሪር ለትቀደም እት ሀላ፣ ዲበ መጽእ ወክድ ለሔሰት ፍገሪት እግል ትሰጀል ክምሰል ልትከደም ሸርሐው። መስኡል ውሕደት ካልኣይት ደረጀት መምህር ዮውሃንስ ሰለሙን እብ ጀሀቱ፣ ናይ 12 ፈስል ድራሰቶም ዲብ መድረሰት ዋርሳይ ይከአሎ ለታብዐው ወዲብ እምትሓን ሸሃደት ለሻረከው አንፋር 36 ደውረት ክድመት ወጠን ለሰጀለወ ፍገሪት ለአከስስ ሸርሕ ሀባ። ዲብ ደንጎበ ወኪል ቅስም ተዕሊም ዓም፣ ሙዲር ፈሬዕ መታብዐት ወአከዶት በቃዐት ተዕሊም መምህር አብርሃም ተክሌ፣ ስጅልት ለህሌት ፍገሪት ዝያድ መስኡልየት ለተአረፌዕ ክምሰልተ እንደ ሐበራ፣ መዓወነት ክለን ጀሃት እብ ዓመት፣ ዕላቀት ዋልዴን ወመዳርስ ህዬ ፍንቲት እግል ትደቀብ ፋና። ሙጅተማዕ ዲብ ምትናፋዕ ደዋ ፈህሙ እግል ልዕበ ለሰደ መሓደራት፣ ጎማት ወምክር እግል ልትሀየብ ወዲብ መአሰሳት ሃይበት ከደማት መራቀበት እግል ትግባእ መትፋቀድ ትቀደመ። ዲብ አቅሊም ዐንሰበ ፈዛዐት ሙጅተማዕ ዲብ መትናፋዕ ደዋ ዶር ዐብ እግል ልትከደም ክምሰል ቡ ሐበረ። ዲብ ፈሬዕ ውዛረት ዓፍየት መስኡል ከደማት ደዋ አሰይድ ሐጎስ ዘርአሃይማኖት ህዬ ዲብ እሊ ሸርሕ ሀባ። አህምየት ደዋ ዲብ ሳረዮት ሕማማት እንዴ ዘክራ፣ በዐል መቅደረት ለኢቀረረዩ እግልና ደዋ ነሲ፣ ዲባ ልትቀረር እከ ህዬ ሀመሌ መሻክሉ ዐቢ ክምሰልቱ፣ መዋጥኒን ዲብ መትነፋዕ ወጠባይዕ ደዋ ለልትሀየቦም ሐብሬ እብ ዋጅብ እግል ልትነፍዖ እቡ ትላካ። ዲብ ደንጎበ ናይ ብሕተ ፈርማሽያት፣ ዲብ ሰነት አርበዕ ዶል መራቀበት ክምሰል ገብእ ዲበን፣ እግል መትነፍዐት ህዬ ጎማት ወምክር ክም ትትሀየብ ለሐበረ አሰይድ ሐጎስ፣ እብ ገበይ ራትዐት ለኢሸቅየ ፈርማሽያት ህዬ፣ እብ አሳስ ሽሩጣት ውዛረት ዓፍየት ምስዳር ክምሰል ትትነሰእ እተን አፍሀማ። ደዋ እንዴ ኢትነሲ፣ አምር ካፊ ሀለዮት ክምሰል አትሐዘ እንዴ ሐበራ፣ እብ ለመድ ሕማምዬ አምሩ ወቀሊል ቱ ዲብ ልትበህል፣ እምበል እጃዘት በዐል ምህነት ደዋ ንስአት እግል ልብጠር ወእብ አቃርብ ልግበኦ መሳኒት ምን ካርጅ ለመጽእ ደዋ ህዬ በዐል ምህነት እንዴ ሰአልካ እግል ልትነሰእ ክምሰል አትሐዜ አፍሀማ። ዲብ እስብዳልየት ከረን ለሸቁ ሰብ ምህነት እብ ጀሀቶም፣ እምበል ሂበት ደዋ ናይ ጎማት ወምክር ከደማት ክምሰል ልትሀየብ እንዴ ሐበረው፣ ደዋከ እብ ዋጅብ ኢታብዖት ወኢሸቀ እቼ እንዴ ትቤ እብ እዴ ኖስከ አብጠሮቱ ምነ ልሙድ ነዋቅስ ክምሰልቱ ሸርሐው። ከደማት ደዋ ቅስም አቅሊም ዐንሰበ እብ ዓመት 37 መአሰሰት ክድመት ለለሀይብ ዲብ ገብእ ወእግለን ዲብ ታቤዕ ዲብ ውዛረት ዓፍየት ለሸቄ ጀሀት ቱ። ከሓይሳም ወሓይሳት መተቅብላትና አክባር ቀበት ዐድ እትላ እትሙማም ህሌን ሐቆለ መትዐደይት እብ አክባር ካርጅ እግል ንምጸኩም ቱ። ዲብ አክባር ካርጅ፣ ካናዳ ዲብ ተረብ እብ ከህረበት ለሸቅያ መካይን ቻይና ናይ 100 ምእታይት ወሱክ ጀማርክ ክምሰል ቀርር አትአመረት። እምበል እሊ፣ ዲብ ተረብ ሐጺን ወአሉሚንዩም ቻይና ናይ 25 ምእታይት ምስዳር ክምሰል ነስእመ ሕብርት ህሌት። ለዲብ መካይን ትትነሰእ ምስዳር ምን መአንበት ወርሕ ኦክቶበር፣ ዲብ አሉሚንዩም ወሐጺን ቅርርት ለህሌት ህዬ፣ ምን ክፍለት ናይላ ወርሕ ዲብ ፍዕል ክምሰል ትውዕል ውዛረት ትጃረት ካናዳ ሸርሐት። ቻይና ለምስዳር እድንያይ ቃኑን ትጃረት ዲብ ብቆት ለትካረ ክምሰልታ እንዴ ሸርሐት፣ በሊስ ክምሰል ተሀይብ እታ እት እምርት ህሌት። አሜሪካ ዲብ ተረብ እብ ከህረበት ለልትሐረከ መካይን ቻይና ናይ 100 ምእታይት፣ እትሓድ አውሮበ ህዬ ናይ 37 ምእታይት ጀማርክ ክምሰል ቀረረው ለልዘከር ቱ። ሕኩመት ቻይና ለምስዳር አተላላይ ናይለ ሄራር ተጃረት ዐዳ እግል ልትከረዕ ወልትሀና አሜሪካ ወሰብ ሽርከተ ለወድያሁ ዐዳዋት ክምሰልታ ተሐመ ጸንሐት። አሜሪካ ዲብ ቃድየት ዐዳ እዳያት አትባይ ክምሰል ህሌት ሕኩመት ሜክሲኮ ሸኬት። ለሕኩመት እሊ ለአሸርሐት፣ አሜሪካ ዲብ ንዛም ፍርድ ዐዳ አሳናይ እግል ልግባእ ሊከ ሐቆላ ቀደመት ቱ። ለቃድየት እግል ሜክሲኮ ሌጠ እንዴ ኢትገብእ፣ እግል ርኢስ አንድረስ ማኑዌል ሎፐዝ፣ አሜሪካ ዕላቃት ክልኤ ለደውለት ዲብ ብቆት ለካሬ ወራታት ምኑ እግል ትትጀመል ሉኩይ ሀላ። አሜሪካ ለቀደመተ ሊካ ለአትነዘመ ጀራይም እንደ አትናየተት፣ አምን ሜክሲኮ ዲብ ተእሲር እኩይ ለቡ ክምሰልቱ ርኢስ ሎፐዝ አትዐገባ። አሜሪካ ዲብ ቀድያት ጅዋ ብዕዳት ድወል ለአትወድዩ አትባየ እደይ ብዙሕ ክምሰልቱ ተቃሪር ለአፍህም። ቅያስ ምልኤ ምሒጣት ዐለምና ክል ሰነት እብ ወግም እብ 3.4 ሚሊ ሜትር ወስክ ክምሰል ሀለ ተቃሪር ሜትሮሎጂ ሐበራ። ለቅያስ ምልኤ ዲብ ሐልፈያ 30 ሰነት ምንመ ኢወሰከ፣ ዲብ እሊ ወክድ እሊ ብዙሕ ወሱክ ክምሰል አርአ ለተቃሪር ለአፍህም። ምነ ሐልፈ ሰኖታት ቅሩብ እብ ፍንቲት ዲብ ምሒጥ ሰላም ወአድዋሩ ምን ቅያስ ወለዐል ወሱክ ክምሰል ሰጀለ ልትሀደግ ሀላ። ለዛህረት መሻክል መትበዳል ሓለት ጀው እግደ ህዬ ሐፋነት ክምሰልታ ለሰብ መቅደረት ዲብ ሸርሖ፣ ኢመሳዋይ ሓለት ጀው እግል ልትጋባህ ጅህድ እግል ልግባእ ወልትደቀብ ልትላከው። ከሓይሳም ወሓይሳት መተቅብለትና አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። ርኢስ እስያስ አፈወርቂ ወፍድ መነዘመት መጅልስ ቅራን እግል ከበታ ምስለ ሀድጋ። መድረሰት ዋርሳይ ይከአሎ ሳዋ ተዕሊም አካዳሚ ረስመ አንበተት። ዲብ አቅሊም ምግብ ጌማም ወራታት ተዕሊም ገብአ። ቻይና ወካናዳ ዲብ መትባዳል ተጃረት ሕድ ለአትዐግበ ሀለያ። ሜክሲኮ አሜሪካ ዲብ ቀድያት ዐዳ እደያ ክምሰል ተአቴ ሸርሐት። ዲብ ምሒጣት ዐድና መሻክል መትበዳል ሓለት ጀው ወሱክ ክምሰል ለርኤ ወድዩ ክምሰል ሀላ ትሸርሐ። ከሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ ትመምኑ ህሌና፣ ምስል ለተሌ በራምጃትና ነሐድገኩም።